ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 11 ጁን ሰነት 2025 ዱሉይ ለሀላ አክባር እቀርብ እግልኩም። ከክመ ልሙድ ርእስ አክባር እብ እግል እብደር። እምተሓን ጀነራል ዲብ ክለ ወጠን ወካርጅ እግል ልትሀየብ አንበተ። መሕበር ጎማት እብ ክሱስ ደሐን ነብረ ገብአ ህላ። እት ባጽዕ ዝያረት ደረሰ ዲብ አካናት ታሪክ ገብአት። ምን አክባር ካርጅ፣ አውሮበ ወአሜሪካ ዲብ አከይ መቅሬሕ ለአትየ ህለያ። ኤስያ ሀለዮት ዐስከርየት አሜሪካ ዘይድ ዲበ ሀላ። እስራኤል እግል ዩክሬን ንዛም ሕገ ሚሳይል ነድእ ዲበ ህሌት። ምን አርእስ አክባር ዲብ ተፋሲሉ። እምተሓን ሸሃደት ሳምናይ ፈስል ሰነት ድራሰት 2024 2025 ዮም 11 ጁን ዲብ ክለ ወጠን ወጅደ ወርያድ ስዑድያ ወከሰላ ሱዳን እብ ዓመት ዲብ 580 መርከዝ ልትሀየብ ሀላ። እትሌ አስክ ዮም 13 ጁን እብ ሐምስ ጅንስ ምህሮ ለልትሀየብ እምተሓን፣ እብ ዓመት 46.2 ምእታይት አዋልድ ላብቶም ዝያድ 72,000 ደረሳይ ሻርኮ ዲብ ህለው። እትሊ እምተሓናት እብ ዓመት 11,051 ዲብ አቅሊም ዐንሰበ፣ 23,036 ዲብ አቅሊም ግብለት፣ 15,636 ዲብ አቅሊም ጋሽ ባርካ፣ 14,595 ዲብ አቅሊም ምግብ፣ 6,337 እት አቅሊም ቅብለት በሐር ቀያሕ፣ 1,403 እት አቅሊም ግብለት በሐር ቀያሕ፣ 167 ደረሳይ ዲብ ጅደ ወርያድ ወሰማን ደረሳይ ህዬ ዲብ ከሰለ ሱዳን ክምሰል ለአምትሕኖ እሙር ሀላ። ለእምትሓናት ዲብ ሕሳብ፣ ህግየ እንግሊዝ፣ ዕሉም፣ ተርብየት እጅትማዕየት ወምህሮ ጅንስየት ልትሀየብ ሀላ። ውዛረት ሐርስ እብ መናሰበት እድንያይት አምዕል ደሐን ነብረ፣ ደሐን ነብረ እምር ዲብ ዕልም እበ ትብል፣ እምር ዲብ ፍዕል እበ ትብል ቅራአት ስቅራት ማለ 10 ጁን መሕበር ጎማት ነዘመት። ዝያድ ተፋሲል እሊ ከበር ምን ፋጥነ እስማዒል እግል ልትቀደም ቱ። እተ ሰብ ሰልጠት ሕኩመት ወወካይል ሰብ ሽርከት ለሻረከው እቱ መሕበር ጎማት ዲብ ውዛረት ሐርስ፣ ሙዲር ዓም ቅስም ከደማት ቀዋኒን ወመራቀበት አሰይድ ተክለአብ ምስግነ፣ ነብረ ምስል አርወሐት ለትገይስ ሰበት ተ፣ ዓፍየት ምጅተማዕነ እግል ትትሐፈዝ ነብረ ምን መፍርየት እስክ መትነፍዐት እብ ስልስለት ለትሐልፍ ወራት፣ ደሐነ ወነዳፈታ ለትአከደት እግል ትግበእ ከምሰል ወጅብ፣ እሊ ህዬ መስኡልየት ኩሉ ከምሰልቱ ሸርሐ። ወኪል መክተብ መነዘመት ነብረ ወሐርስ ዲብ ኤረትርያ አሰይድ ስዩም ጠዓመ እብ ጀሀቱ፣ ቀድየት አከዶት ደማነት ነብረ፣ ምስል ዓፍየት ገቢል፣ መስኩበት እቅትሳድ፣ መሳዋት እጅትማዕየት ወደማነት ዐማር ለትገይስ ወደማነት ዐማር ለገይስ ሕቁቅ አሳሲ ድኢኮን፣ እግል ረአው እየ ከም ኢኮን ለመነዘመት እሊ መጃል እሊ ዲቡ ትከድም ከምሰል ህሌት አብርሃ። ወኪል መነዘመት ዓፍየት ዐለም ዲብ ኤረትርያ ዶክቶር ኖንሶ ኢጂኦፎር እብ ጀሀቱ፣ ደማነት ነብረ መስኡልየት መሕበር ለትአረፍዕ፣ ደማነት ነብረ ወዐማር ዳይመት ለትአክድ ከምተ እንዴ ሐበረ፣ ለወራት እብ ዕልም እግል ትተሌ እግል ልግበእ ከምሰል ወጅብ አፍሀማ። ዲባ መሕበር ጎማት አግቡይ ጽብጠት ነብረ ወነዳፈት፣ መራቀበት ወቅቱ ለሐልፈ ነበሪት፣ ተእሲር መዓድናት ክቡድ ዲብ ሐምሌ፣ ዕላቀት ድዋር ወደሐን ነብረ ወዶር ዕልም ዲብ ደሐን ነብረ ለልብል ውራቅ ቀደማ። ዲባ እብ ህድግ ሕበር ወዕፌ ቪድዮ ለተለ መሕበር ጎማት ደሐን ነብረ እግል ትትአከድ፣ መዓወነት ኩለን ሰብ ሸርከት ክምሰል ተትሐዜ፣ ደማነት ነብረ ህዬ እብ አግቡይ ዕልም እግል ትትጸበጥ፣ ወቅቱ ለሐልፈ ነብረ አጊድ ለልትነወክ እቡ አብሳር እግል ለሀሌ፣ ዔማት ከደማት ነብረ እዋጅብ እግል ትትአመር፣ ፈሀም ሸዐብ ዲብ አዳለዮት ነብረ ወደሐነ እግል ልዕቤ አትፋዝዖት እግል ልግበእ ለልብል ረአይ ቀደመው። እድንያይት አምዕል ደሐን ነብረ፣ ፈሀም ወፈዛዐት ሙጅተማዕ ዲብ ደሐን ነብረ እግል ልዕቤ፣ ክል ሰነት ዲብ ዮም 7 ጁን ለትዘከር እት ገብእ፣ ዮም ዓመት እብ ደረጀት ዐለም እግል ሳብዓይት ኢነታ ወእብ ደረጀት ዐድነ ህዬ እግል ሳልሰይት ኢነታ ትዘከር ህሌት። ሐምደኪ ፋጥነ እስማዒል። መክተብ መሕበር ወጠን ሸባብ ወደረሰ ኤረትርያ ምዴርየት ባጼዕ ናይ 12 ፈስል ድራሰቶም እግል ለአተላሉ ወዋጅብ ወጠን እግል ለአትምሞ፣ ናይ ዮም ዓመት ሳዋ ለልትከረው አንፋሩ ዲብ ዮም 9 ጁን ዲብ ገዲመት ሚነት አዱሊስ ዝያረት ወደ እሎም። እተ መናሰበት ዓም ከልፍየት ሲያሰት፣ እቅትሳድ፣ እጅትማዕየት ወአሀምየታ እተ ክምሰልሁመ ርሽመት ተጠውር ወተእሲረ ዲብ ሚነት ገዲመት አዱሊስ ለከስስ ሸሬሕ እብ በዐል መቅደረት ለመጃል ተሀየበ። ነፈር መትሐፍ አቅሊም ቅብለት በሐር ቀያሕ በዐል መቅደረት ዕልም አሳር አሰይድ ፊልማዊ ሙሴ ዲበ ለሀበዩ ሸሬሕ፣ ለ4 ሄክታር ፊሐ ለቡ ድዋራት ዲብ ከርሱ አሳር ምህም ክምሰል ሀላ፣ እብ ደረጀት ዐለም ህዬ አሀምየቱ ዲብ ዘይድ መጽእ ክምሰል ህሌት እንደ ሐበረ፣ እሊ ድዋራት ተእሪክ እግል ልታየን ወልትወሰቅ፣ ኤሪትሪን ባሕሲን እብ ብዝሐ ወኖዕየት ዲብ ዘይዶ መጽኦ ክምሰል ህለው አፍሀመ። ለዝያረት ክፋል ናይላ ሸባብ ዲብ አካናት ታሪክ ወአዕማር ዶሮም እግል ለአምሮ እብ መሕበር ለትትነዘም ዝያረት ክምሰልተ ለሐበረ መስኡል መሕበር ሸባብ ወደረሰ ኤሪትርያ ምዴርየት ባጼዕ ሻብ ዳዊት ክፍሎም፣ ሸባብ ፈህሞም ወአምሮም ዲብ ታሪክ ወአሳር እግል ለዓቡ ክምሰል ሰድዮም አፍሀመ። መሻርከት ዝያረት እብ ጀህቶም፣ ዲበ አካን አሳር ወታሪክ ለወደወ ዝያረት ተእሲር ለበ ወለትበስጥ ክምሰል ዐለት እንደ ሐበረው፣ ክእነ ለመስል በራምጅ ሰኒ ሰበት ቱ ዝያድ እግል ልተላሌ ትፋነው። ዲብ ካልኣይ ዘበን ቀደም ተውሊደት ነብየለ ዒሳ እስክ ግርበት ሳብዓይ ክፈል ዘመን ሐቆ ተውሊደት ነቢ ዒሳ ለዐለት ሚነት አዱሊስ ገዲመት ዲብ እንክር ምፍጋር ጸሓይ ምን መዲነት ባጼዕ ሐድ 56 ኪሎ ሜትር ራይመት ህሌት። መአሰሰት ብቅል ወተዋብ ዲብ ምዴርየት ዐዲ ኳላ እብ ረኪስ ከደማት ሐርስ እብ ትራክተራት ተህይብ ህሌት። እግል ሳዐት እብ ሕሳብ 185 ናቅፋ ለትሀየቦም ለሀለ ከደማት ሐርስ ዲብ በርከት እተይ ዶር ክምሰልቡ ለሐበረው ግርሆም ለአትሐረሰ እግሎም ስካን እዳራት ደዋይሕ ማይ ላፎ፣ ሰመሞ ወዐዲ ዐኪሎ እብ ፍንቲት እግል ሕጉዛም ለትገብእ ሰዳይት ዐባይ ክምሰልተ ሸርሐው። መስኡል እዳረት ደዋይሕ ማይ ላፎ አሰይድ አብርሃም ተስፉ እብ ጀሀቱ፣ እበ ምን መአንበት እሊ ወሬሕ ጁን ለአንበተት ክድመት ሸዐግ አስክ እላ ሐድ 9 ሄክታር ክምሰል ተሐረሰ ወላ ሸቅል ልተላለ ክምሰል ሀላ አብርሃ። ለድፍዕየት ሕድት ወላ ልትሀየብ ከደማት ዐቢ ክምሰልቱ ለሸርሐ አሰይድ አብርሃም፣ ለፋይሐ አራዲ እግል ልትሐረስ ትራክተራት እግል ልትወሰከ አትፋቀደ። ስካን እዳረት ደዋይሕ ጉላ አሕፈራ ምን ሕምብርቲ ምዴርየት ጋለ ነፍሒ ዲብ ዐዶም ለተአቴ ገበይ ረድምየት ሸቁ ለህለው አንፋር መሽሮዕ ክልኤ ዐዲ ሀሎ እግሎም ሕራብ እንደ አዳለው አትናየተዎም። እተ ዲብ ዮም 7 ጁን ለገብአት እግሎም መናሰበት መስኡለ እዳረት ደዋይሕ አሰይድ ዘምክኤል ሀብቴ፣ መጋምጨይ ገበይ ወሪም አምዕለይት መናበረቶም ዲበ መታክል ጋብእ ክምሰል ጸንሐ እንደ ሐበረ፣ ለእንቡት ሀለ አሽቃል መታብዐት ወአትሳናይ እግል ሊደው እሉ ዱልያም ክምሰልቶም ሸርሐ። ሙዲር ምዴርየት ድባርወ አሰይድ ፍረወንጌል ተክለሃይማኖት፣ ስካን ሰለስ ደገጊት በህለት ጉላ፣ አሕፈራ ወባምብቆ፣ መትነፍዐት አሳስያይ ከደማት እጅትማዕየት ጀላብ እግል ልግበእ ሕኩመት እበ ኤተነቱ በራምጅ፣ መጦርላ ገበይ ከደማት ማይ ወከህረበት እግል ልግበእ እግሎም ልትከደም ክምሰል ሀለ እንደ ሐበረ፣ ሸዐብ ዲብ ተሚምላ መሽሩዕ ዶሩ እግል ልቀድም አተንበሀ። ሓይሳም ወሓይሳት ሐቆለ መዐደይት ህዬ በአክባር ካርጅ አቀብለኩም። እብ ድግማን አርሕብ ብኩም። አክባር ካርጅ አሜሪከ ወአውሮባ። ፍንጌ አሜሪከ ወድወል አውሮባ ለጸንሐ ክላፍ ዘይድ ክምሰል ሀላ ተቃሪር ሐበረ። ክልኤ ለጀሀት ዲብ ሀወኖት መትባዳል ሓለት ጀው፣ አምን ቃረት አውሮባ ወወራታት ትጃረት ወቀድየት ዩክሬን ለዐለ እግለን ረአይ፣ ምን ወክድ ዲብ ወክድ ዲብ ልትሐባለከ ለሄርር ክምሰል ሀላ ለተቃሪር እብ ተውሳክ ለአፍህም። አሜሪከ ዲብ አውሮባ ትወድዩ ለህሌት ናይ አምን ወዐስከርየት ወራታት፣ ድወለ መንጠቀት ዲብ መታካይ እደ ብዕዳም ለካሬ ክምሰልቱ ለሸርሖ ብዝሓም ሜርሐት አውሮባ፣ ለቃረት ናይ ኖሳ ቅድረት ዐስከርየት እግል ተአደቅብ ልትላከያ ጻንሓተን። መትአታታይ አሜሪካ ተእሲር አሮበ ወእድንያይ ቅደይ ለለአትሐውን ክምሰልቱመ ለሜርሐት እብ ተውሳክ ለአትዐግቦ። ዲብ ሰነት 2024 ዲብ ምውዳቅ ጸሓይ ኤስያ ለትከስኡ ቅያስ አስልሐት ምስል ናይለ ቀደመ ለዐለት ሰነት ዲብ ልትመጣወር እብ ሐድ 5 ምእታይት ክምሰል ዜዳ ተቃሪር ቃረት ኤስያ አትአመረ። እብሊ ህዬ ዐስከርያይ ሐለዮት አሜሪካ ዲበ መናጥቅ ዘይድ ክምሰል ሀላ ትሸርሐ። አሜሪካ ዲበ ባካት ዝያድ 100 ጥያረት ሐርብ ወአላፍ አስልሐት ጥዉር እት ፍርርት ክምሰል ህሌት ልትሀደግ። ዲብ ግብለት ኮርያ ውትድቱ ለህሌት ታድ ላልትበህል ሕገ ሚሳይል ኦሮት ምነ አስልሐት ጥዉር ክምሰልቱ ልትሐበር ሀላ። ምልክየተን ናይ ማውሪሸስ ላተን ወዲብ ሐን ብሪጣንያ ለጸንሐያ ጀዛይር ቻጎስ፣ እት ሕድርቱ ዲበ ለህሌት መዐስከር ምን ልውሕድ ስስ ጥያረት ሐርብ ካስአት ክምሰል ህሌትመ ልትአመር። ናይ ደንጎበ ከበር እስራኤል። እስራኤል ንዛም ሕገ ሚሳይል አሜሪካ እስክ ዩክሬን እግል ትንዳእ ክምሰል አንበተት ልትሸረሕ ሀላ። እብ አሳስላ ምን እስራኤል ለፈግረት ሐብሬ ለዐድ እላ ምን አሜሪካ ለትሰለመቱ ፓትሪዮት ለልትበህል ንዛም ሕገ ሚሳይል ዲብ ዩክሬን ናጠት ክምሰል ህሌት ተአመረ። እስራኤል ዲብ ዩክሬን ራድኢት እንሳንየት ዲኢኮን፣ ሰዳይት አስለሐት ክምሰል ኢትነዴ ትሸሬሕ። እስራኤል ዲብ ዩክሬን ለትነድአ ሰዳይት ምስል ዐዳ ለዐለት እግላ ዕላቀት ዲብ ብቆት ለትካሬ ክምሰልተ ሕኩመት ሩስያ ተሐዝር ጻንሐት ተ። ምን አሜሪካ ሰዳይት ዐስከርየት ለትረክብ እስራኤል፣ ዲብ መንጠቀት ምግባይ መፍጋር ጸሓይ መሻክል አምን ወዐስከርየት ካልቅ ክምሰል ህሌትመ ልትሐበር። ሓይሳም ወሓይሳት ናይ እለ ሰዓት አክባር እግል አትምም ገሌ ጽበጥ አርእሱ እብ ድግማን። እምትሓን ጀነራል ዲብ ክለ ወጠን ወካርጅ እግል ልትሀየብ አንበተ። መሕበር ጎማት እብ ክሱስ ደሐን ነብራ ዲብ አስመረ ገብአ። እት ባጽዕ ዝያረት ደረሰ ዲብ አካናት ታሪክ ገብአት። አውሮፓ ወአሜሪካ ዲብ አከይ መቅሬሕ አትያት ክምሰል ህለያ ልትሸረሕ ህላ። እት አስያ ሀለዮት ዐስከርየት አሜሪካ ዘይድ ሀላ። እስራኤል እግል ዩክሬን ንዛም ሕገ ሚሳይል ትነድእ ዲበ ክምሰል ህሌት ሸርሐ። ከሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።